ສະບາຍດີ ມື້ນີ້ຈະມາເວົ້າເລື່ອງສັບພະຄຸນຂອງຢາເນາະ. ຢາໂຕນີ້ລະມັນເປັນຢາດີໄຂ້ເລືອດອອກ. ປັດຈຸບັນນີ້ລະມັນໂລກລະບາດໄຂ້ເລືອດອອກນີ້ຫຼາຍແລ້ວ. ຢາກແນະນຳໃຫ້ພໍ່ແມ່ໝົດທຸກຄົນ ລະມີຢາສອງສາມຊະນິດທີ່ວ່າບັນເທົາເລື່ອງໄຂ້ເລືອດອອກໄດ້ເນາະ. ມັນມີໂຕຢາໂຕນີ້ນີ້ ມັນ ນີ້ດອກມັນນີ້ ດອກສີຂາວ ຫຍັບມາໃກ້ໆ ດອກສີຂາວ. ໝາກຂອງມັນນີ້ ໝາກນີ້ ໝາກຂອງມັນອັນນີ້ເນາະ ລະເຂົາເອີ້ນວ່າຫຍ້າໝຶກເດີ. ຫຍ້າໝຶກເວລາເຮົາເດັດ ສົມມຸດວ່າເດັດເນາະ ນີ້ເນາະ ເດັດນີ້ ນີ້ ມັນຊິດຳເລີຍນີ້ເດ້ ມັນຊິດຳເຂົ້າບ່ອນນີ້ ເຂົາເອີ້ນຫຍ້າໝຶກ. ອັນນີ້ເປັນຢາທີ່ວ່າປົວໄຂ້ເລືອດອອກ. ນີ້ ອັນທີໜຶ່ງເນາະ ອັນນັ້ນເນາະ ນີ້ເບິ່ງຂ້າງນີ້ ນີ້ໝາກມັນເນາະ ນີ້ນະ ນີ້ໝາກມັນອັນນີ້ ນອກຈາກດອກຂາວແລ້ວ ນີ້ໝາກນີ້ ເປັນອັນນີ້ ຖ້າເຮົາເດັດມັນຈະດຳເລີຍນີ້ ມັນຈະດຳເລີຍ ເຂົາເອີ້ນວ່າຫຍ້າໝຶກ. ໂຕທີສອງນີ້ ອັນນີ້ເຂົາວ່າຫຍ້າຢາເຢັນ ຫຍ້າແຜ່ນດິນເຢັນ. ດອກມັນກະ ໃບມັນເນາະ ນີ້ເນາະ ນີ້ ດອກມັນກະຂາວ ດອກຂາວໆນ້ອຍໆນີ້ ຢູ່ນຳທົ່ງໄຮ່ທົ່ງນາ ຢູ່ນຳເດີ່ນບ້ານເດີ່ນຫຍັງມີຫຼາຍອັນນີ້ເນາະ. ອັນທີສອງອັນນີ້ນະ ອັນທີສາມນີ້ແມ່ນຜັກນອກ ຜັກນອກນາເດີນີ້ເດີ. ອັນນີ້ລະຕາກແລ້ວນີ້ນະ ຂ້າພະເຈົ້າຕາກແລ້ວ ຜັກນອກນາ ບໍ່ແມ່ນວ່າຜັກນອກອັນເຂົາປູກກັນໃດ ຜັກນອກຢູ່ຕາມທົ່ງໄຮ່ທົ່ງນາ. ມັນຊິມີຢູ່ສີ່ຫ້າຢ່າງ ແຕ່ວ່າບ້ານເຮົາມັນບໍ່ມີເນາະ ຄືຢູ່ຫວຽດນາມລະມີຢູ່ຫົກຢ່າງ ອັນນີ້ລະບ້ານເຮົາລະມີຢູ່ສາມຢ່າງ. ແລ້ວເອົາມາຕົ້ມກຳປະມານນີ້ ປະມານນີ້ ເຮັດເປັນມັດປະມານນີ້ ນີ້ ປະມານນີ້ ປະມານນີ້ ແນວນີ້ ສາມມັດ. ອັນນີ້ກະມັດໜຶ່ງ ອັນນີ້ກະມັດໜຶ່ງເນາະ ກະໃສ່ຜັກນອກ ຕົ້ມ. ຖ້າວ່າຜູ້ໃຫຍ່ກິນແລ້ວຕ້ອງຕົ້ມ ຄ້ຽວເຂົ້າໄປໃຫ້ໄດ້ປະມານສອງສາມຈອກ. ຖ້າຜູ້ນ້ອຍກິນແລ້ວແມ່ນເຮັດຈືດໆກະໄດ້. ເລື່ອງໄຂ້ເລືອດອອກນີ້ເກືອບ 100% ເລື່ອງໄຂ້ເລືອດອອກ ຂ້າພະເຈົ້າເຄີຍປົວມາແລ້ວ. ຜູ້ທີ່ໄຂ້ເລືອດອອກມັນຈະມີນະ ເຍອະ ບາງຄົນເນາະ ມັນຊິອອກຕາມຂົນບົວ ນຳຮູຂົນເຮົາ. ບາງຄົນມັນຊິອອກເປັນປ້າມ ເປັນປ້າມແດງ ເປັນປ້າມໄປ. ບາງຄົນມັນຊິອອກນຳຟັນແຂ້ວ ມັນຊິເລືອດອອກຕາມອັນນີ້. ກະເຄີຍປົວມາແລ້ວ ກະເຄີຍກິນມາແລ້ວ ອັນນີ້ດີ. ຢາກແນະນຳໃຫ້ພໍ່ແມ່ປະຊາຊົນໄທເຮົາ ຜູ້ທີ່ໄກຈາກສຸກສາລາເນາະ ລະມີຢານີ້ລະ ເອົາໄປກິນລອງເບິ່ງ ບາງເທື່ອອາດຈະດີ. ກະທີ່ຜ່ານມາກະກິນມາກະດີຫຼາຍຄົນ ອັນນີ້ນະ ເພາະວ່າບ້ານເຮົານີ້ມັນບໍ່ມີວ່າຢາປົວໄຂ້ເລືອດອອກ ມີແຕ່ຢາພື້ນເມືອງເຮົາເອງປົວ. ຢາກແນະນຳໃຫ້ພໍ່ແມ່ປະຊາຊົນຄືແນວນີ້ເດີ. ສະບາຍດີ. Qhov xwb xwb ntawm no, nej cov paub lus Nplog ces nej paub lawm tiam sis cov es nyob rau lwm teb chaws es tsis paub lus Nplog na yom, ces hais tias tsob nroj ntawm no na, cov nroj es ib yam li tias ib pliag nws muab rau nej saib es nej twb pom hauv no lawm na. Hais tias zoo rau es ไข้เลือดออก no na, ไข้เลือดออก ces txhais lus Hmoob ces hais tias zoo rau es no mob npawm tawm ntshav, tej tug ces nws tawm pob dub pes vog rau ntawm tej caj npab los yog rau ib thaj tsam ntawm tej hauv siab tej, tiam sis tej tug no ces ntshav tawm ntawm qhov tej kaus hniav ntawd tawm los no na. Yam mob no yeej kho tsis tau li, mus txog rau lub hoo mom qhov twg los yeej kho tsis tau, tiam sis cov tshuaj ntawm no kho tau lawm no na. Kom nej kawm coj mus khaws cia es yus thiaj li paub siv. Nej nam rau hauv no hais tias pes tsawg yam sib tim no nej nco ntsoov hais tias no mus nrhiav. Tiam sis cov dub dub tod nws muab ziab qhuav lawm, kuv tsis tshua paub pes tsawg lawm, tiam sis cov tod nws hais tias yog phaj noj na no ces nej mus nug, tsis paub ces mus nug cov Nplog ces no tej zaum lawv yeej paub hais tias yog yam dab tsi lawv yeej qhia rau yus thiab. Es yog thaum tom ntej no yog kuv mus nug tau hais tias yam tshuaj no yog yam twg yam twg kuv mam rov qab muab coj los phem phej rau nej sawv daws tau pom ib zaug ntxiv. Yog kiag tus kab hauv li hab no. Cov qai no, cov qai pha no nws muaj kab ib yam li kws puab cov npua puab has has hov na. Tus kab tawm los tias tus kab tawm ntev na, ces lub twg yog muaj kab ces khoob qhov. Muab xav xav tsis xav noj na cov qai no na. Tau luag noj li. Tus kab ntawm lub qhov no, tus kab tawm. Muab tais kom tawm plawg sob. Tais kom tawm plawg. Muab tais tawm plawg kuj nti nti hab. Lub no pov tseg tsis noj na lub no na. Pov rau qaib noj xwb. Cov qai no tham rau kwv tij neej tsa suav dlawg lawm. Noj los noj, ho tsis noj los tsis cas pes noj lawm na. Nqaj npua pha los yeej tsis kam yuav noj, hais tias yuav qai noj, qai los tsis kam noj li na tsam no na. Cov qai no twb yam nkaus. Ob xyoo no cov a has no pub cov tsaj no cas zoo li no, kawj los ntawm cov a has lug na. Hais rau kwv tij neej tsa suav dlawg, twb xav.